ལེ། ཏེ་ནེ་དག་ས་ང་མ་ཧཱ་བོ་དྷི་སྨན་ཁང་ནེ་ཞུན་ཅིག་དང་ཨིན། ང་ཏང་ལ་དྭགས་ལ་ཏེ་ནེ་མར་ཆི་ཚེས་7ནེ་ཞག་གོ་མ་རང་ཀོ་བིད་19ནི་ནད་པ་ལེབས་ཏེ་ཨིན་པིན། ཏེ་ནེ་ཏེ་སྟིང་ནང་རྒྱ་སེན་སོང་སེ་ལེ་ཀར་གིལ་ཉིས་ཀའི་ནང་43ཙུག་པ་ལེབས་ཏེ་ཨིན་པིན། ཏེ་ནེ་ད་དེ་རིང་ཐད་པའི་སྤེ་ར་བོ་ཏེའོ་ཨིན་ལེ། དེ་རིང་ནང་ཨ་བ་ཕི་ལ་ཧལ་ཅིག་ང་ཏང་ལ་དྭགས་སི་ནང་ཡང་ཀོ་བིད་19ནི་ནད་པ་མ་ནེ་མེད་ཁན་སོང་སེ་དག་ས་སྟིང་ཇུ་ཉིས་ཀ་ཡི་མ་ཧཱ་བོ་དྷི་ནེ་ཏེ་ནེ་དག་ས་ཌིས་ཅརཇ་ཅོས་སེ་ཏེ་ནེ་ཁོང་ཁང་པ་ལོག་སེ་སྐྱོད་ཚར། ཏེ་ནེ་ཏེའོ་ཇ་སང་ཏེ་ནེ་སྣང་མེད་བཞུགས་ས་མ་མཛད། མི་མང་ཀུན་ཏེ་ནེ་ཀ་ཟུག་ག་ཁམས་བདེ་ལ་སྐྱེད་པ་ཀུན་ནེ་མོལ་ལ་ཡ་ཏེ་ནེ་གཞུང་ངི་ཀ་ཟུག་ཀ་ཞིག་སྤེལ་ཏེ་ཡོད་ཏེ་ཀུན་ནེ་ཀ་སྣང་སྟག་མཛད། ཚང་མ་ལ་ཇུ་ལེ། ཐུགས་རྗེ་ཆེ་ཇུ་ལེ། This is okay. Oh. ཀ་ཤ་ལེ། ཏེ་ནེ་དེ་རིང་ང་ཏང་ལ་དྭགས་ཡོངས་སི་མི་མང་སི་ཏེ་ནེ་ན་ཚུལ་མ་ལེ་མོ་ཞིག་ནོག། མ་རྒྱས་པ་ཞིག་ནོག། ཅི་ཞུ་ན་ང་ཏང་ཀོ་བིད་19ནང་འདྲེས་ཏེ་དེ་རིང་ཨ་ཟུག་ང་ཏང་ཞག་ནེ་ཕར་ལ་ཨི་ཙོགས་ནད་པ་ཅིག་ཅང་ང་ཏང་ལག་ས་ངོ་རྟགས་ཅིག་ཀ་མེད་དེ་ནོག། ཏེ་བོ་ང་ཏང་ཨ་ཟུག་ཨེག་ཊིབ་ཌི་ཟིས་སི་ཊེཊ་ཏེ་བོ་ང་ཏང་མེད་ཁན་སོང་སྟེ་ཞུ་ནོག་ཡ་ལེ། ཏེ་ནེ་ཏེ་བོ་ན་ཏེ་བོ་ནོག་གི་ང་ཏང་ངོ་རྟགས་ཅིག་ཀ་ནེ་ཏེ་ནེ་ཀོ་བིད་ནང་རི་ལེ་ཊེཌ་པེ་ཤེནཊ་མ་ནེ་མེད་ཁན་སོང་སྟེ་ནོག། ཏེ་ནེ་མི་མང་ཚོ་ཏེ་ན་ཞུ་བ་ཨིན་གི་དེ་རིང་ཞག་པོ་ང་ཏང་ཨི་ཀོ་བིད་ཏེ་ང་ཏང་ནད་པ་མ་ནེ་མེད་ཁན་སོང་སྟེ་ཏེ་ནེ་ཕྱིན་ཆད་ལ་ཡང་ཡོང་ཅེས་ཅན་ནི་དུས་ལ་ཅིའི་ན་ཟུག་ཞིག་ལུས་སིན་ཏེ་བོ་ཏན་ཏན་ཅིག་ཟེར་ཉན་ཅེས་མེད་ཀྱག། ཏེ་ཕི་ཡ་ཏེ་ནེ་མི་མང་ལ་ཞུ་བ་ཏེ་ན་ཕུལ་ཨིན་གི་ཨི་ཀ་ནེ་ཨ་གེ་ཚང་མ་ཏེ་ནེ་བི་ཇི་ལེནཊ་ཚང་མ་ང་ཏང་ཤང་ཅོས་ཏེ་ང་ཏང་ཅ་ཏག་ཅོས་ཏེ་བཞུགས། ཏེ་ནེ་ཀ་ནེ་མེད་ཏེ་ནེ་རང་རང་ཏེ་ནེ་ཨི་ཀ་ནེ་སྐྱོད་ཁན་ནི་ནད་པ་ཚང་མ་ཏེ་ནེ་ང་ཏང་ཡང་ང་ཏང་མི་མང་ཚང་མ་ཏེ་ནེ་རང་ཁམས་བདེ་སྐོར་ལ་ཏེ་ནེ་ཁ་ཡལ་བོར་མཛད། ཏེ་ནེ་ང་ཏང་ཨ་ཟུག་གོ་གཙང་བདེ་སྐོར་ལ་ཏེ་ནེ་ང་ཏང་ཨ་ཟུག་གོ་ཨི་གཞུང་གི་ཕྱོགས་ནེ་ཅི་བཀའ་སྤེལ་ལ་མཛད་ནའང་ཏེ་ཚང་མ་ལ་ང་ཏང་ཁ་ཉན་པོ་ཅོས་ཏེ་ཏེ་ན་ནང་བཞིན་འགྲུལ་ལ་མཛད་ན་ཏེ་ནེ་ང་ཏང་ཡོང་ཅེས་ཅན་ནི་དུས་པོ་ཏེ་ནེ་ང་ཏང་དགའ་དགའ་སྐྱིད་སྐྱིད་ལུས་ཤེས་ཟེར་ང་ཏང་སྐབས་སེ་ནོག། པེ་ཤེནཊ་ཚང་མ་ཌིས་ཅརཇ་སོང་སྟེ་ནོག། རོབ་པོ་མདང་གཉིས་ལུས་སྐྱོད་པིན། ཏེ་ནང་ནེ་གཉིས་པོ་ཌིས་ཅརཇ་སོང་སྟེ་སྐྱོད་དེ་ནོག། ཏེ་ནེ་ང་ཏང་ཐད་པའི་སྤེ་ར་ཡོད་དུག་གི་དག་ས་ཚུགས་པའི་ལ་དྭགས་སི་པེ་ཤེནཊ་སུ་ཆ་ན་ཁོང་ལ་ཁ་ཅིག་ག་ཀོ་མོར་བི་ཌི་ཊིས་མ་ཏལབ་ང་ལ་ཟུ་མོ་བི་པི་ཡོད་ཡ་ཐའི་རོའིཌ་ཡོད་ཏེ་ཙོགས་ཡོད་པིན། ཏེ་ནེ་བའི་རས་པེ་ང་ཏང་གནོད་སྐྱེལ་ཅིག་བཏང་མ་ཡིན་ན་ནོག། ང་ཏང་སུ་ཞང་མོར་བི་ཌི་ཊི་ཁོ་རང་བའི་རས་པེ་བཞག་སྟེ་མོར་བི་ཌི་ཊི་ཆ་ཅེས་ཤིག་པད་སོང་མ་ཆ་ནོག། ཏེ་ང་ཏང་ཐད་པའི་སྤེ་ར་ཞིག་ནོག། ཏེ་མོར་ཊེ་ལི་ཊི་ད་པད་དག་ས་ཚུགས་པའི་མ་ཆ་ནོག། ཏེ་ཡང་ང་ཏང་ཐད་པའི་སྤེ་ར་ནོག། མ་ག་ཏེ་ང་ཏང་མང་སྟེ་ཟུག་ལའིཊ་ལི་ནེན་ཏེ་ཟུག་ན་ཛར་ཨན་དཱཛ་ཅོ་མ་གོས། ང་ཏང་གོ་མེནཊ་སི་ཊྲིཀ་རུལས་ཨེནཌ་རེ་གུ་ལེ་ཤན་ཅི་བཏང་ན་ཏེ་སི་ཊྲིཀ་ལི་ཕོ་ལོ་ཅོ་གོས་ཚང་མས་ཧ་ལ་ལེ། ཏེ་ཟུག་ཆ་མི་རུག་བསམ་སྟེ་ཟུག་ཅོ་མ་གོས། མ་ག་ཡོ་ང་ཏང་ཐད་པའི་སྤེ་ར་ནོག་གི་དག་ས་ཚུགས་པའི་བའི་རས་སེ་ང་ཏང་ཨིན་ན་ལ་དྭགས་སི་ན་ཁོ་རང་བའི་རས་པེ་བཞག་སྟེ་གནོད་སྐྱེལ་བཏང་ཅེས་ཟུག་སྤེ་ན་མོར་བི་ཌི་ཊི་ཆ་ཅེས་ཡ་མོར་ཊེ་ལི་ཊི་ཆ་ཅེས་ཤིག་དག་ས་ཚུགས་པའི་སུ་ཞང་མ་ཆ་ནོག་ལེ།